ကိုရလည်းပြည့်ပြီလက္ခဏာတွေလည်းမင်းတို့မသိသေးတဲ့မိမိတို့မသိသေးတာလေးတွေသိတာသိတာလေးတွေလာလာလျှောက်ရအဲဒီတရားဆိုတာလည်းနည်းနည်းရိပ်မိရောတရားဆိုတာကဒါဘုံဘုံရှင်းရှင်းပြောအမှားကိုမြင်အောင်ကြည့်တာအမှားကိုမြင်အောင်ကြည့်အမှန်ဘုံဘုံတစ်ခုမှလိုက်ပြတာမဟုတ်ဘုံဘုံတို့ဆရာတပည့်တွေအခု9ရက်မှပြသွားတာယောဂီတွေကိုအမှန်တွေပြတာမဟုတ်အမှားတွေပြတာဘာတွေအမှားလဲမိမိတို့မှမှားတာတွေကိုချောက်လိုက်ဒီစိတ်ကလေးဒီလိုလောက်လိုက်ပါဟိုစိတ်ကလေးဘယ်လိုချောက်လိုက်ပါဆိုတော့ကိုမှားတာလေးတွေကိုပြန်ပြန်သိပြီးမှားတယ်လို့ကိုကတော့မသိဘူးပေါ့ယောဂီကြီးကတော့ဟုတ်သားပဲငါဒီစိတ်ကလေးဖြစ်ပါလားပြန်ပြန်သိတယ်မသိရင်အဲ့ဒီအမှားနဲ့ပေါင်းနေတယ်အမှားလောကမှာအမှန်ဆိုတာမရှိပါဘူးအဲ့ဒါမှတ်ထားပါအမှန်လိုက်ရှာကြတယ်အာမှားတာတွေ့တော့မှန်တာတွေလိုက်ရှာဒီမှာဒုက္ခတွေ့တော့ဒုက္ခတွေလိုက်ရှာဒုက္ခဆိုတာမရှိဘူးဒုက္ခချုပ်ငြိမ်းရတာဒုက္ခခေါ်တာအမှန်ဆိုတာမရှိဘူးအဲ့ဒါနားလည်ဖို့နားလည်ရခက်တယ်နော်အဲဉာဏ်ရှိတဲ့ပုဂ္ဂိုလ်တွေတော့ဒါနားလည်မှာလောကမှာအမှန်ဆိုတာဘယ်တော့မှမရှိဘူးအမှားတွေသာရှိတာအဲ့ဒီအမှားမရှိခြင်းကိုအမှန်လို့ပြောတာတသက်ကြီးတိကျအမှန်ကြီးမရှိဘူးဘုံဘုံလည်းတော်တော်ကျင့်ခဲ့တာပဲကျင့်တဲ့အခါကျတော့အမှန်လိုက်ကြည့်တော့မရှိခဲ့ပါဘူးကိုအမားတွေအမားတွေကိုမြင်တိုင်းအမှန်ရောက်ရောက်သွားတာအမှန်ဆိုတာမရှိဘူးအမားမြင်လို့အမားမရှိခြင်းကိုအမှန်လို့ပြောတာဒီနေ့တနေ့လုံးမှာယောဂီတွေအလုံးလုံးတဲ့ဆိုပါစို့အလုံးလုံးကအမားမရှိအောင်လားလို့အဲ့ဒါအမှန်ပဲအဲအမားမရှိအမားမရှိခြင်းကိုအမှန်လို့ခေါ်တယ်နားလည်ဖို့နော်အဲ့မနသိသလိုနဲ့အဲ့ဒါတော်တော်ခက်တဲ့စကားတစ်ခုအဲ့ဒါကိုယ်လုံးသမျှအလုပ်ထဲမှာမမှားအောင်လို့အဲ့ဒါအမှန်ပဲအဲ့ဒါဒီစကားတစ်လုံးဟာမိမိတို့သိတဲ့အသိနဲ့တူသလိုပဲမတူတာတွေရှိတယ်ကိုယ်ခန္ဓာထဲမှာကိုယ်အသိလေးကားပြီးတော့ရှုတယ်ကိုယ်ကတော့အမှန်ပဲရှုသလိုမှန်ရှုနေတာပတ်လို့ရှုအဲ့ဒီအသိကပ်ပြီးတော့ရှုနေတာအမှားလေးဘုံဘုံကသိတယ်ဒါနဲ့အဲ့ဒီကပ်ရှုတာလေးကိုတတိထားလိုက်ပါဆိုပြန်တတိထားဟောဟုတ်သားပဲငါတော့ရှုမိနေပါလားအဲ့ဒါအမားကိုပြန်ပြန်မြင်သွားတော့အမားကုံကုံသွားတာအမားကုံနေအမားကုံနေအမားတွေလည်းကုံရောအမားမရှိခြင်းဟာဘာဖြစ်သွားလဲအမှန်ဖြစ်သွားရဒီတရားဆန်းကျင်တယ်ဒါမှမဟုတ်ယောဂီတွေမသိသေးပါဘူးဒီကိစ္စအမားနဲ့အမှန်ပဲရှာမယ်ဒုက္ခနဲ့ဒုက္ခပဲသူလဲမှာပဲဒုက္ခဒုက္ခတည်းမှာပဲလဲပြီးတော့နေကြမှာပဲဘာဒုက္ခတို့လားဒုက္ခရှာကြတယ်ဆင်းရဲတာတွေ့ချမ်းသာတာရှာကြတယ်ချမ်းသာတာလေးရပြန်တော့တို့ကြချမ်းသာလေးမှာစိတ်စိတ်လေးနဲ့နေရဆင်းရဲတဲ့ပြန်ကြရတယ်အဲအဲ့ဒါတော့ဘာဖြစ်လဲဆိုတော့ဒီအစွန်းနှစ်ပါးပေါ်မှာဒုက္ခဒုက္ခဆိုတဲ့အစွန်းနှစ်ပါးပေါ်မှာပဲမိမိတို့တင်းနေကြတယ်ဒုက္ခကိုမလိုခြင်းရင်ဒုက္ခကိုပယ်လိုက်အဲဒုက္ခကိုမလိုခြင်းဒုက္ခတာပယ်လိုက်ဒုက္ခရှိလို့ဒုက္ခရှိတာဒုက္ခမရှိရင်ဒုက္ခမရှိရင်ဒုက္ခမရှိနိုင်ဘူးအဲ့လိုမိမိကဒုက္ခကိုတော့မလိုခြင်းဘူးဒုက္ခလိုခြင်းတယ်လို့ဆိုတာလိုခြင်းတာဒီအလိုဒီသမှုရိယသစ္စာဖြစ်နေတယ်အလိုကသမှုရိယသစ္စာမလိုခြင်းနဲ့ဆိုတော့အလိုရှိလားမရှိဘူးလားမလိုခြင်းဘူးဆိုတာမလိုခြင်းတာလည်းအလိုပဲနားမလဲလို့မလိုဘူးသူကမလိုဘူးလိုတယ်သူကနှစ်ခုရှိနေတယ်မလိုခြင်းတာတော့ကိုကဟိုသမှုရိယသစ္စာမသိဘူးလိုခြင်းတာတော့သိတယ်ဒီမှာလောဘဆိုတာအနောက်ကလိုက်နေတာဒါလေးတွေကအမတန်ကက်ခဲတဲ့ညာညာသွားနေတဲ့ရှိရတဲ့အပိုင်းတွေရှိတယ်။ဟာမလိုချင်တာဒီဒါသမှုတရားပြတ်တယ်မဟုတ်ဘူး။မလိုချင်အောင်လုပ်နေတာကိုကလူချင်းမှုအကြောင်းဖန်လာတာ။ဒါလေးတွေကကိုကျင့်ကျင့်နဲ့သိတာ။လွတ်အောင်လုပ်နေတယ်ကိုကမလွတ်တာတွေဖြစ်ဖြစ်လာတာကိုယောဂီကကိုရှုွက်တယ်မှာကိုတွေ့လာ။အဲဒီတော့လူမလူကြားကိုချတာ။လူတာလည်းမလူလူရာလည်းမဖြစ်အောင်မလူရာလည်းမဖြစ်အောင်လူမလူကြားကိုညာချိန်တော့တာဒါတွေကြတော့ညာကြီးရှင်တွေရှုသွားတဲ့အခွက်တွေဖြစ်တယ်အဲ့ဒီရောက်အောင်သွားနိုင်ရင်ယောဂီတို့ဒီဘဝမှာအမတာမလာယူနှတ်တယ်ဟိုဒိဋ္ဌိနဲ့ဝိသေကိစ္စပြုံတော့ဒါလာယူနှတ်တာပေါ့လေသူ့နဲ့လာယူနှတ်တာတည်းလူပြည်လည်းမကောင်းပါဘူးလူပြည်ဒိဋ္ဌိနဲ့ဝိသေကိစ္စပြင်ရင်ဒါလူပြည်လည်းလာလို့ရတယ်ဣကဗိဇသောတပန်ဆိုတာစာပေမှာတော့ဧကဗိဇသောတပန်ကြီးဆိုရင်တဘောကတော့သူလာမယ်တဲ့လူပြေဒီလိုလဲစာပေတွေမှာရှိတယ်ဘုံဘုံတို့သိတာတော့ဒီလိုမဟုတ်
ေကဗီဇဆိုတော့အခုလက်ရှိဘဝနဲ့ဒီတဘဝပဲနေတော့မယ်လို့ဘုံဘုံတို့သိတယ်။ဒါနောက်ပြည့်ဆုံးဘဝပဲ။ဧကဗီဇဆိုတာဒီတဘဝပဲတဲ့သူမျိုးစစ်ချတော့မယ်တဲ့။နောက်ဘယ်ဘဝမှမချတော့ဘူး။သူဒါတိုက်ဒီသောတာပန်နဲ့တရဂါနာဂါရတမရတဘူသူသွားမယ်ပုဂ္ဂိုလ်။ဘဝပြောင်းသွားမှာဒီဘဝနဲ့ပြောင်း။ဥချင်းနာချင်းသိချင်းနေပြောင်းတယ်။ဥချင်းသာချင်းနာချင်းသိချင်းမရှိတော့ဘူး။ဒီလူကောင်ကြီးလို့လူတွေတင်တဲ့ကိုကောင်ကြီးရှိရတာနဲ့လူတွေကတော့မြင်တယ်မိမိတို့ဒီကျင့်တဲ့ပုဂ္ဂိုလ်ဘက်ကကြည့်တော့ဒီခန္ဓာကောင်ကြီးမရှိတော့ပြဉ္ညာတွေကိုပြဉ္ညာတွေတစ်ခွက်စီတစ်ခွက်စီခွာသွားတာဒါမို့ဒီတရားဟာပြဉ္ညာကိုခွာရှုရတဲ့တရားဒုံးတိုက်ကြီးတကားလဲချုပ်အောင်ငြိမ်းအောင်လွတ်အောင်လွတ်ရတဲ့တရားမဟုတ်ဘူးဉာဏ်အမတန်ပါတဲ့တရားဝိပဿနာဉာဏ်ရာကြီးပဲအဲ့ဒီဉာဏ်နေရမှမိမိတို့လွတ်ကြမယ်ဟိုဒီလာလေးတွေနဲ့စိတ်ကလေးတွေတည်တယ်ချုပ်တယ်အဲ့ဒါလောက်နဲ့မနေကြနဲ့ဒါလေးကပါမွားလေးဘလောက်မှမဟုတ်သေးအဲ့ဒါကြီးကိုမရဘူးတော့အင်မတန်အထင်ကြီးရကြီးတတ်တယ်မကြီးလို့မရဘူးကြီးရမှရုပ်နာမြင်မှဒါဘဝကိုအပယ်လေးပုံဘဝလွတ်မှာဒီလိုချုပ်ယုံငြိမ်းယုံနဲ့တော့မလွတ်ပါဘူးဘာဖြစ်လို့လဲဆိုတော့ဒီလိုချိတ်အောင်ညောင်းအောင်ဆိုရင်ဘုံဘုံတို့ဟိုခဏခဏဟောပါတယ်ဘုံဘုံတို့ငငယ်လဲဖတ်ဘူးတယ်တွေ့ဘူးတယ်တွေ့ဘူးတာမဟုတ်ဘူးဒီပုံနေထဲမှာတွေ့ဘူးတယ်ကျင့်လိုက်တယ်များတချို့ဒီမျက်ပင်တွေဘေးပေါအောင်လားအံ့ဩစရာဟုတ်ဒီလူကြီးကသေသွားပါလားမသေဘူးအမတန်အံ့ဩဖို့ကောင်းတယ်တချို့ပေါင်နေသေးတွေဖုံးနေတယ်မသိရင်ကြောက်တုံးကြီးတွေလိုပဲမုတ်စိတ်မူကြီးတွေကလည်းတကားတို့ကြားပြီးကလားတွေများတယ်ကျင့်တာဒါဖုံးဖုံးတို့ဘာသာမဟုတ်ဘူးသူတို့ဘာသာနဲ့သူတို့ကျင့်တဲ့တရားတွေပေါ့ဒါယောဂီကျင့်ယောဂါကျင့်လို့ခေါ်တယ်တက်ကြီးတက်ကြီးကျင့်လို့လည်းသူတို့အရင်ကပြောတာအဲအဲ့ဒီကျင့်နေကျင့်တော့ဘုံဘုံဒီစာအုပ်ကလေးတုပ်ဖတ်ဘူးတယ်ကလားတွေနဲ့ဘုံဘုံသိပ်ပေါင်းတယ်ဘာလို့လဲသူတို့ဘာသာနဲ့ဘုံဘုံတို့ဘာသာအပြောဆိုတာကွာတာတူတာတွေအများကြီးရှိတယ်တူတာသူတို့လည်းသီလထိန်းတာပဲငါးပါးသီလထိန်းတာပဲဒါမှမဟုတ်ပါဏာတိပါဒအာရိဏဒါနာဆိုတဲ့ဒီလိုပါဠိမပါဘူးသူတို့ကသူများအသက်မသက်ဘူးသူတို့ဘာသာစကားနဲ့သူတို့သူများပြည့်စုံမခိုးဘူးမှန်တဲ့စကားပြောတယ်။သူများအင်အားမကျူးလွန်သူတို့လည်းမဘသီလရှိတယ်။ဘုံဘုံတို့စကားနဲ့သူတို့ကလားစကားနဲ့မတူလို့ဘာသာမတူဘူးတာပြောတာ။သဘောကြတော့သွားတူတာတွေရှိ။ဒီဟွန်လင်းနေလိုက်ဒီလိုခရစ်ယာန်နဲ့ဟွန်လင်းဟွန်မွတ်စလင်နဲ့လိုမွတ်စလင်တွေဘုံဘုံတော်တော်ပေါင်းတာ။သူတို့ရဲ့သမာကျမ်းစာတို့ဘာလို့ဆိုတော့ဘုံဘုံတို့ဖယားနေတော်ယူသေးသေး။ဘုံဘုံတို့ဖယားယူသေးတာတလောက်မဟုတ်သူတို့ကပိုးယူသေးတယ်။ဒီသမားကျန်းစာများကိုင်းမဲ့ဆိုရင်ရေမှုချိုအင်းကြီးဝယ်စားအသိဝယ်ရတယ်။အဲ့ဒီကျန်းစာကိုဖတ်တော့မဲ့ဆိုရင်အမလေးမျက်နာသေးရတဲ့နားရတဲ့အဲဒါကလည်းရေဆေးရတဲ့လက်တွေဆေးရတဲ့သူကအကုန်လုံးတန့်ရှင်းအောင်လုပ်ပြီးမှဒီသမားကျန်းစာကိုင်းရနှုတ်ရင်အမတန်အပြစ်ကြီးတယ်။ဒါဖုံးဖုံးနဲ့အမြဲတမ်းဆွေးနွေးတဲ့အခါကျတော့ဟိုအပြောကိုမယူကြဘူးသဘောကိုယူတော့အတူတူကြီးပဲ။သူကလည်းဖုံးဖုံးဆိုသိသဘောကြတယ်ဒီစိတ်ပိုင်းတွေကိုဟောတဲ့အခါမှာပြောတဲ့အခါသူတို့ရဲ့စိတ်ပိုင်းကလည်းမှန်တာပဲအယူအဆတွေကြတော့သွားတူတာတွေအများကြီးပဲအဲ့ဒါကိုယ်အယူနဲ့ကိုယ်အစိုးရနဲ့ပြောရင်တော့မတည့်ကြပါဘူးဘာသာတွေကအကုန်လုံးဒီဖျားတဆူကနေပြီးတော့ပွင့်သွားတော့သူ့အယူနဲ့သူတွေပါပြီးတော့သူ့အစွန်းနဲ့သူပါကြတာဘုံဘုံတို့ဘာသာမှာတော့မတွေ့ဘူးလားဖျားတော့ဗုဒ္ဓဘာသာယူထားပြီးတော့နတ်တွေကိုယ်ခွေကြတာအများကြီးပဲကိုယ်အစွန်းနဲ့ကိုယ်အဲ့နတ်ဖယ်ပဲလောက်ကြတာမနယ်လူဦးရှင်ကြီးတို့ကိုမော်လင်းတို့တကားလည်းကိုဒီမင်းကြီးမင်းလေးတို့ကိုကွယ်သွားရကြတာပဲအဲ့ဒီကိုကွယ်တာကိုသူတို့ဘာကိုလဲသူတို့ရဲ့ဖုံးဖုံးတို့ကလည်းသူတို့ကလည်းဖုံးဖုံးတို့ဘက်ကိုဟာသူတို့ဘာသာကြီးကဘာကြီးမှမသိဘူးအဲ့ဒီနတ်တွေကိုကွယ်တာတွေ့သွားပြီတော့သူတို့ဖယားဒါမှဖြစ်နိုင်ဘူးဖုံးဖုံးတို့ကသူတို့နတ်တွေလည်းရှိတာပဲကာလီမာတို့ဘာတို့အဲဒါတည်းကမဟုတ်နိုင်ဘူးလို့လို့မဟုတ်ဘူးသူတို့ကိုကွယ်ရကိုကွယ်ရပဲဒါမှမဟုတ်ဖယားကြတော့တကယ်တမန်ကျမ်းစာတွေဟောတဲ့ပုဂ္ဂိုလ်ကြတော့လားတူတာတွေရှိတယ်။ဘုံဘုံအဲသူတို့စာကလေးတွေပေးလို့ဖားဖားကြည့်တယ်။ကောင်းတာပဲသူတို့က။အဲဘုံဘုံမှတ်ထားတယ်။ဘာလဲဆိုတော့ဒီတိုင်းပြည်တစ်ပြည်မှာဘယင်ကြီးတစ်ပါးဟာတဲ့သူတို့ကလဘုံလေးပါ။အင်မတန်သဘောကျဖို့ကောင်းဘယင်ကြီးတစ်ပါးဟာသူကဝင်လင်းနဲ့ပြုတော့ဒီနတ်ရစာကံတော်ကောင်ကနေတော့သူရဲ့အတွင်းအမှတ်ကြီးတွေခေါ်တယ်။သမီးလေးတယောက်တည်းရှိတယ်။သမီးကလည်းနန်းတက်လို့မရ။နန်းတက်လို့မရတော့မင်းသားလူဦးနေ။အဲဒီတော့အမှတ်ကြီးများငါလဲ
ไอ้เราง่ามาแล้วดีตาเราสูรุนั่งอยู่นั่นเลยอาสูรุมาพี่ผู้ไอ้เราไม่รู้จีจ้าซังง่ามาชีเดนเอาไปมาที่ธรรมะจันทร์เราพับบีเราอันนี้ร้านนี้เราตุรกงเนี่ยชาชาไอ้เรามาโตซงธรรมะจันทร์เรามาพับบีเราตุรกงเอเสกงงาตมีเราเนี่ยเอเดจีจีบาจีจีเบซ่าพี่เราแต่งบีมาอุ้งเชื่อไม่รู้สิรู้ว่ามาแก ไอ้ลูกพี่นี่เด็ดเลี้ยวเว่ยใจเมียนี่เด็ดจริงอ่ะมาตะโกนอะไรไปไอ้นั่นเราจะคุ้มหรือลาล่ะนั่นเราจะคุ้มหรือลาเรียกข้าจ้าเราเป็นยังงี้เนี่ยมาจีดใจเมียนี่เราจ้าเราตัวมาคุยยังดีกว่ามาเอ็ดดีกว่าล่ะสุนัขเราเนี่ยเราไอ้ที่ไอ้เจ้าเนี่ยตัวจ้าตัวแต่มาจังจังจะพัดเด็ดตัวเราเนี่ยโอ้ตัวเป็นยังขั้นไหมตัวจะมีตัวเนี่ยเป็นยังไงสุดหรอตัวมาคู่เราอ่ะงาเปียมีหรอแต่มาจังจะเปียมพัดไม่พอเลย ยังสาวแม่บ่ทำไมที่เป็นยังพี่ยังตัวตัวบ่บ่ตัวเป็นพี่ไอ้ที่มันนักเดียร์สาวไปแล้วตัวมาเลยตัวรู้ว่าตัวเอาทุกเรื่องเรื่องนี้พิวเรื่องนี้เอาทุกเรื่องสาวอ่าทุกอะไรดีตัวเอ๋อเนี่ยเจ้าเนี่ยมาพยายามเจ้าเนี่ยมาตัวไปแล้วแต่ขาแล้วก็จำพันเนี่ยจำสาวพันเนี่ยแหละไปยังยี่ไม่ใช่เลยจริงจังขาแล้วก็ชาวล้านยี่รู้ว่าชาวล้านยี่ที่พยายามเจ้าเนี่ยมาไล่จีมันนี่แหละไป ตัวเป็นนับดีส่วนนับไปตัวทำไมเราไม่สาวสาระเราตัวเป็นนับมาท่าสาระตัวอาจารย์เนี่ยโอ้ตัวมากองกองยังตัวเล่าแต่แกเสียอีเดียจาระตัวเชิงการจานตัวพี่เนี่ยพี่มีสาระตัวพี่พี่อะไรไอเชิงจานพี่เนี่ยตัวไอเชิงเล่มไอ้หูไอที่มาทำมาจานสันนับไปไอเราไออันนู้นท่าพระตัวเล่าในเราท่าล้านยี่เดียตัวเว้ยมาอย่างวะน่าจะรอต้องเล่นในเลจ่ายอ๋อเป็นยี่ นายยาสักการณ์เอาโกงโกงนั่นมาการที่รู้จิตใจจะการจะมากงเงี้ยมาเป็นยี่นี่ในเส้นนี่แหละแต่ลาในเส้นตัวแต่ดีบอกว่าด้วยนะเว้ยตัวเบี้ยมาไม่ตัววูแต่แกกูเว้ยสาบิริพันนี่เลยแต่มาจันทร์สาวมาแต่แกตุรกงสิจีเบสุกุลอ่ะแต่ก็มาก็อภิญญาเนี่ยมาเราตะคู่ตัวเพียงจะมีลูกจะรู้ดูเล่าเนี่ยนะ ไอ้นั่นเนี่ยนี่แหละก็จะรู้ว่าไม่อยากจะแก่มาจีนยังงานที่รู้ด้วยไอ้ที่พวกกูนั่นเป็นไรสุดหรอไม่จ้าเลยเอ้ยเป็นยังไงเนี่ยนายยาสันเราตู้จะฆ่าแล้วก็ที่อวยสารเนี่ยตัวธรรมจันทร์สะพานตู้สิลาจะฆ่าแล้วก็อันเดียนอันเดียนแม่เมียตู้ลาขอยาเลยมาจีเรียอันเดียนเป็นแม่เมียเป็นลูกบ่าวดีมาแต่งบีมาเป็นยังไงเนี่ยนายยาสันกันนักงงอันเดียนเป็นยังไงเบี้ยเกเร จีมาโอ้เลยนั่นนั่นอุ้งเชือกนับเวลาตั้งมีรอเลยเลสเซบีรอที่มาโอ้เลยนั่นเรามาดูเนื้อบุ๋มมาจากเก็บอะไรสูบลอไปยังไม่สายใจผับยาไอ้เรามาตัวเล็กจีไอ้ไปยังยังเจ้ากูไปยังข้ามมาไปยังข้ามหน้าบ่ได้กูไปสารพบอะไรเลยไปยังเปล่าเนาะเจ้ามาเล่าเช่นเอาบุ๋มเลยที่เจ้าเนี่ยเจ้ากงที่เลยเลย อันนี้มาจีรุเนี่ยเป็นยังไงไตเมนี่ละฉันรู้จ้าเลยฉันรู้ก็ไอ้นั่นตะคู่เลยคู่มันรู้จ้าละจ้าเนี่ยก็จ้ารอจู่ไอ้ธรรมจันทร์เราที่เป็นยังไงอากูรู้ที่มาจีรุเป็นยังไงเลพี่ยามะที่เป็นยังไงจะมีอะไรยามะสุรจู่เลยที่ธรรมจันทร์เราเนี่ยผ่านนี่ละอากูรู้มาลูเจนเอาอู้เลยที่ธรรมจันทร์เราเป็นเสพผ่านดอมเอ๋เลยแต่ดูแล้วกี่ที่ตากงเนี่ยตัวบ่สูรุราวะสูรุยังไงรอที่บ่มาอารูรีเต็งนัวละ แต่แกกูเวทแท้ๆเมียเมียยามแม่เป็นยังน้องมาดูมาอยู่มาดูเจ้าน้องสุดหรอตุลุยธรรมจันทร์สาเล่กิริดาวูชงยิงตัวเด็ดตัวตาตัวใหญ่ละแล้วตุลุยจันทร์สาเนี่ยตุลุยเล่ที่กิริดาวูเนี่ยที่บอกมาอัลลูรีเตียงวูที่ต้องดิลูปงวูชูเรียนี่ที่แกอยากไปเลยได้ยังมั้งลูกตุบ้าตากูบ้าตาสุราอายุตุบอยู่เนี่ยตุลุยเล่ที่ขนาดเนี่ยยุ่งเนี่ยน้ำมา ตัวเล็กทิ้งสังเช่าจาราเว้กูเล็กทิ้งสังเช่าจาราเว้อดูรู้เว้สกาฮารีมาดูจ้าวอายุสาเรมาดูจ้าลูกกูเอพยานี่จาราเว้อามามาเราตบหัวเราตูราเรียมีอะไรพ่อโมเนี่ยตีเจราเว้ที่พ่อมันจะชอบพ่อมีเรียพ่อมันก้าวมาดูเรื่องลูลูเว้ฟังมีเรียเนี่ยนั่งมาดูว่าพ่อมีเบลูพ่อมีดีอะพ่อโมเนี่ยเลยก้าวมาสุนีตัวจาราเว้ตู้อยู่กูอยู่เอ้เจนเนี่ยไปดูอะไรประมาณเดือนนี้ตรงเลยประมาณนี้เลยมีพ่อโมเนี่ยเบียบยา ตู้ชิเล่ลาบุเอร่าพงศ์นี่พยัญชีพงศ์นี่ลาบาลามติวพ่อบ่มีเรื่องอะไรเนี่ยตัวบุตรไอ้ลูกพงศ์นี่แหละพ่อมึงตัวนี้อยากจะช่วยเลย
ဒါပါလို့ဆိုညှိပြောကြတာဇာတ်ကိုကိုယ့်ဘက်သူ့ဘက်အနိုင်မပြောအောင်ညှိပြီးတော့သူ့ကိုယူပါယူလဲသူ့ကိုလူပါလူလဲအဲ့ဒါလိုညှိပြောတာတွေလဲညှိပြောပါတယ်ဒါဘာသာရေးတွေမှာလည်းရှိတယ်ဘယ်တော့မှစိတ်ဝမ်းမကွဲကြပါနဲ့သူ့ဘာသာနဲ့သူလည်းဟုတ်တာပဲကိုယ့်ဘာသာနဲ့ကိုယ်လည်းဟုတ်တာပဲအာသူ့ဘာသာမဟုတ်ကိုယ့်ဘာသာမဟုတ်ဒီလိုတွေလဲမဖြစ်ပါ냐ကိုယ့်ဘာသူတော်ကောင်း
ကိုယ့်ရဲ့ဗုဒ္ဓဘာသာထဲမှာတော့မဟုတ်တာတွေလုံလာလေတွေ့သားပဲအာဗုဒ္ဓဘာသာဖြစ်ပြီးတော့ဒီမဟုတ်တာတွေလုံလာတယ်လားကိုယ့်ဘာသာထဲမှာတော့ကိုတွေ့သားသူတို့ဘာသာလေးလဲဒီလိုလူတွေရှိတာပေါ့အဲ့ဒါတွေကြည့်ပြီးတော့သူတို့ဘာသာကြီးကလည်းဘာမှမသိဘူးအဲဒီလိုလူတွေရှိပါလားလို့သွားအပြစ်ပြောလို့မရဘူးဘုံမုံတို့ဘာသာထဲမှာလည်းရှိတာပဲဆိုတော့ねလူတွေအဲအမျိုးမျိုးဘာသာကိုရိုင်းရို
ကျင့်နိုင်မရကြောင်းနာကိုသွားကြည့်တာအရိယာမဟုတ်ပါဘူးကောင်းနာကိုကြည့်ခြင်းသည်အရိယာဖြစ်တယ်သူတော်ကောင်းဖြစ်တယ်အဲသူများကိုကြည့်ရင်ကောင်းတဲ့ဘက်ကနေပြီးတော့မနှောထားပြီးတော့စိတ်စားလေးထားပြီးတော့မေတ္တာနဲ့ကြည့်ခြင်းသည်မိမိတို့မှာအကျိုးလေးရှိတယ်လူပေါ်မှာနေရာယူလဲနှက်တယ်အဲဒီတော့သူတော်ကောင်းရဲ့စိတ်တွေလည်းမွေးကြလာအဲ့လိုရှိပါတယ်ဒါအဲ့ဒီကလေးပုံလေးတွေကိုဘုံအမြဲသူတို့ပြေ
ောင်းသူတို့လည်းပါတယ်သူတို့လည်းကျင့်တာပဲဒီလိုကျင့်ပြီးတော့ကျင့်နိုင်တရားမရကြောင်းလည်းသူတို့ဟိုပုံဝိသုလေးတွေထုတ်ထားတာရှိတယ်တရားကကျင့်နေတဲ့ကျင့်နိုင်မရနိုင်ဘူးဆိုတဲ့အကြောင်းကိုဘာလို့ပြရလဲဆိုတော့ဒီစာရူကြီးတယောက်ပေါ့လေဒီစာရူကြီးကဟိုလည်းပေါ့စာရူဆိုတာကဘုန်းကြီးဂူရူကဘုန်းကြီးစာရူဆိုတာကဟိုဖုတ်သူတော်ပေါ့အခုရသေပေါ့ခေါ်ရမယ်ဆိုရင်တော့စာရူဆိုတာရသေပဲအဲ့ရသေကြီးကသူတရားကျင့်လိုက်တာတဲ့တော်ရမှာမထာတန်းကျင့်ခုနပြောတဲ့သေဖုံဟိုလည်းမြက်ပင်တွေဖုံးတဲ့အကျင့်မျိုးပေါ့သူဖုံးကျင့်လိုက်တာတကလည်းမုတ်စိတ်မိုးရီကလည်းရှေးကြအောင်ကခွေးနေပါလေတင်မြင်ခွေးပေါ်မှာပုံရသားကြီးတဲ့မုတ်စိတ်မိုးရီပတ်တိုင်းမိုးရီလည်းကလာကြီးရုပ်ကမမြင်ရဘူးဒီအမွှေးမင်တွေကခေါင်းကစပင်တွေကလည်းပြုတ်ကြအမွေးရင်နဲ့အဲမောင်စိန်မွေးရီပါမိုးလင်းနဲ့ပတ်တိုင်းမွေးရင်နဲ့ရှုပ်သွားပြီးတော့သူကျင့်လာတဲ့သူ့ကိုကလိုင်းမနောင်မသိဘူးတဲ့အမိုက်ပုံကြီးတပုံလိုဖြစ်အဲ့ဒီတော့ငှက်တရလဲအဲ့ဒီသူ့ရဲ့မုတ်စိန်မွေးမှာလာပြီးတော့အသိုက်လောက်ကြငှက်တရဟာအသိုက်လောက်ပြီးတော့နေကြတယ်သူလည်းနေတာပဲအသိုက်လောက်ပြီးတော့ဥတဲ့ပြီးတော့အကောင်ပေါက်ပြန်သွားကြအဲသူသိနေတာပဲဒီစာရူကြီးကသူသိနေတာပဲနောက်နေပါများတော့ဒီစာကလေးတွေရဲ့ဘာသာစကားသူနားလည်လားစာလေးတွေပြောတာဆိုတာတွေသူအများကသူ့မုတ်ဆိုင်မှာပေါက်ပေါက်ပြီးတော့ပြန်ရတာကိုနှစ်တွေကလည်းများလာတော့လားတွေနှစ်တွေများလာတော့သူကဒီဘာသာစကားနားလည်လာတဲ့စာလေးတွေဘာတွေပြောတယ်ဘာတွေဆိုတယ်ဟောသူဝေသွားစားတယ်ဒီနေ့ဘာဖြစ်လာတယ်သူတို့ရင်သူတို့ရင်အဲစာဇနီးမောင်နှံစကားပြောပြောနေတယ်လေတယောက်တယောက်ဘုံဘုံတို့နားထောင်တော့ကြလိကြလိပေါ့လေသူတို့ရင်ကြတော့ဒါအဓိပ္ပာယ်တွေနဲ့ပြောတာကိုဒီစာရူကြီးကနားလည်နေတယ်။နားလည်အဲ့လိုပဲနေတယ်။နေနဲ့တနေသောအခါကျတော့ခါရမိုးတွန်းကာလမှာညနေဘက်မှာတကားရက်ကိုစာလေးတွေပြန်လာတော့ဘုရုဆိုပြန်လာပြီးတော့ဒီအတိုက်တဲ့ထိုးဝင်တာပေါ့လေသူ့မုတ်ဆိတ်မှုတဲ့မုတ်ဆိတ်မှုတဲ့အတိုက်လို့တော့ထိုးဝင်ထိုးဝင်ပြီးတော့နေတော့ဒီမုတ်ဆိတ်မှုတဲ့မှာခါတိုင်းဆိုသူတို့ဝင်ပြီးတော့စကားပြောကြတယ်နေတယ်အခုတော့မုတ်ဆိတ်မှုတဲ့မှာခုံပေါက်နေတယ်သူကစေဝင်အတိုက်ထဲမှာဘာဖြစ်လို့ခုံပေါက်ပါလေဆိုသူကြည့်နေတယ်ဒီမုတ်စိန်ကခုံပေါက်ပြီးသူဘာလုံးလဲဒီစာလေးอ่ะကြည့်တော့အတန်ကြားလိုက်တော့ဩဒါစာမပဲ तू อ่ะသိတယ်အဖိုမသိနေတာပေါ့ဒါစာမပဲဘာဖြစ်လို့ तू ကကျိန်းဝါနေတယ်ဒီလူကပေါ့လေမပြန်လာလို့ तू မလာဘူးအဲဒါနောက်မိမအမြောင်နေနဲ့ तू နေနေနဲ့တူတယ်ဟိုသူစာဖို့မလာလို့စာတိမလာလို့ तू ကစာမဒေါသတွေဖြစ်နေတာကိုသူကနားထောင်နေတယ်ဩဒါစာတိမလာလို့စာမဒေါသဖြစ်နေတာပဲဆိုတာအဲညပဲလဲမလာဘူးမလာတော့အဲတခြားအုံးချောင်းနေတဲ့သူ့မှာလဲတခါလဲဟိုခုံလိုက်ဒီကုံလိုက်ဒီမုတ်စိမွေးရမှာသူဖြစ်နေတာဒေါသတွေလာမဟိုနှုတ်သီးနဲ့ဆွဲအမွှေးနှုတ်ပြင်းမပေါ့ဗျာသူကဒီမှာတော့သပင်ဆွဲပါရိုက်မှာပေါ့ပမာလို့သူကတော့နှုတ်သီးနဲ့လဲကြည့်တော့အမွှေးနှုတ်ပြင်းမှာပေါ့လာမဆိုတာအင်းဒီစာရူးကြီးကစဉ်းစားတယ်
Sabura line of Hari Vietnam, Demale. They are genera, not do. They are genera, Sarema do a same one era. Sarema same one zan it as well. And I know Sabula and Papa Island at Danyalo, who come like to come like to get down at the Bion in it. Whenever they mull in law, who's over Galasabua, Wella? They don't want the Kale, Sabuna, Pietana, dead or rabbit. Oh, to be daughter, Le Hanga, Pe Mulem, whom I did be my nigera, Mahobu, Yomu, eight on Biamala loser, a town at two, Jay the day. A mamma go long, Jayama volley. I don't genie at the Saruja, or the Jamchini Jarabe, mostly Muramali, Jonsan Jarabe, Sabua, Sama, no didn't to down a Jayma volley. I look genie, come out to Nata only. Savuale to Yakan Ram, Biama Yahoo. Wanga Tama Marehanga, Miu Biodave, Mamuri Lavi, Tunia Pianjazu Suramea, Niva Oma Canadali, Zalubi on Sava Omezula, Tia Sau Sandi Roma, Muya Romea, Adenta Viranga, Mesa and Chani Kerabo. Chani Kerabia, I see your Mua Lunanga, Zibiman, Kuni Kerala, Mayo Mua. Tis a gara hold it. จอดๆยอดอะไรหอดเด้ถ้ามามูริลาเมทุบญัญญาสุลุยอดอะไรจุบหอดเด้ดาถ้ามันเปลี่ยนอะไรตัวบ่รู้มาบาเลยเด้จุกว่าชื่อแม่เปลี่ยนอะไรตัวว่าที่เป็นสาไดกูตั้วมาเด้มาตั้วบ่รู้ใช่มั้ยเอ้มาที่เป็นลิมังงากั่นนี่อะดาตะญาลุงงากูเลยจิบ่มูยิลิซั่วลุตัวเปาะเปาะไม่ยอมกูแกไม่ยอมงาติสสาสุบ่แม่เด้อะล่ะติสสาส่วนยอมล่ะโอ้ยอมหลุดเด้ติสสาส่วนยอมมาบ่อะอีดอมมาสาบูอ่ะติสสาสุบ่เด้ จะโน้ดีเด้ที่สามัญเนี่ยป้องเต็นลาราพอเลยที่สารุยเนี่ยมุสิมุรามันนั่นได้นักฮาตุงอาชีพแบบนี้เด้ป้องพ่อพี่เราลากันลูกสารีดีเลยพี่อันยาดูจะตัวจะแบบลาดมีดีเลยพี่อันกูมาบีเด้นักสาวกูเลยตะข้ามาโอ้ไม่เอาเงินลูกที่มาทำสามาวมาทำแก่บ่าวูเด้อาเกย์ยี่เนี่ยสามาวทำแก่เรื่อยสิลูกเชนที่สารุย ยาเรตุกุลุวิคันเนดุลุทายาบาเซตรีซุลุลุดาสารุยยาเรเลจิตวะลาเรดะตุฏิลาโรที่ลาตะคะเลสาญิดะดะเตยโรเรดะตะตะลุดุมุสิมุรินะจานะตุลาฐีราโอดาเลบาบยอราเลซุรอบะลောက်เวจิ่งๆตุฏิลาเยโธดาผิดเดซุเรอะเดบะโอซุลุราวานาดิลောက်มุสิมุรินะอะมายิจาบิดิลောက်นิดเดเมียวๆซะเนราดิสารุยิลุ ผู้วิคังอาบาซีสุรแล้วได้จังตัวอธิษฐานสุรแล้วสารุยะจ้าแล้วจีซังงะอไตธรรมแล้วงะมุสิงแล้วหนีดิเดงะโหลาผู้แล้ววิคังน่ะเปล่าเดอะกองน่ะกองสุรแล้วหนีตาดาสาลีน่ะกองตีตัวแล้วแต่ตรุตกดันนี่มาตรุมาแล้วสิเดจิ่มพี่รอที่ดอดาดิมาเป็นไหนผิดเดสุรแล้วอาจารย์ดาตระกะตินน่ะว่าถ้าพ่อหมออย่าพักแกปูเดดาเลยอะกูแล้วซูมามาผู้พ่อหมอนูแล้วดิโลเวอะเตยอะไรจิ่นตัว เจ้าหน้ามาอเมริกาดอดาดิบูเพี้ยนเจ้าก็เนี่ยสุมาเทียนไหนมูแต่พ่อมองจีลาจ่าเด็กก็มาเด็กก็เดียร์จีนเลยเด็กก็มาลาเชียวเด็กก็เด็กก็มาจีนเด็กก็เรียลาเชียวเด็กกูรู้ดีบีบาลูเพี้ยนอะไรมึงเฮ้ยพ่อพี่เออกูดอดาดิได้เพี้ยนได้ไหมตัวอ๋อดีลูกเว้ยว่าทำไมเนี่ยเมนูเพี้ยนอะไรเนี่ยดูดละเมนูอ่ะเพี้ยนเป็นอาชีพดูว่าเพี้ยนเป็นแบบยากกว่าละดอดาเพี้ยนเด้อเดียร์ทำอะไรเล็กเจ้าก็เนี่ยสุ เดี๋ยวนี้เบี้ยเจ้าหน้าเบี้ยแม่มันเอาเดี๋ยวนี้เบี้ยจีดอร์นาร์เลยเออดูว่าลูบลูยัยยัยเดี๋ยวนี้เราลำไม่ทีเนี่ยแต่กูเบี้ยเราหกตัวเราไม่หกแต่เดี๋ยวมันเสียใจลูหกเดี๋ยวกูว่าดูเดี๋ยวนี้มาสุดลูทเวดานน้าวันอ๋อที่ข้างในของเบี้ยมาโมกุลูเนี่ยเบี้ยเราแต่เพื่อนลูมาข้างในมาข้างในเราเบี้ยเราดอดาดิเพี้ยแต่เนี่ยเพี้ยบีเรดอดาดิกูว่าเบี้ยตัวเราโอ้ข้างในลูมาเบี้ยกูว่าเราดอดาไม่ใช่เราไม่เบี้ยเดือด
ตาช่วยมาเว้ยตาบรูปเจี๊ยบเจี๊ยบดอดาชิกันเนี่ยอาจารย์นัวอาจารย์ชี้เลยดอดาเจี๊ยบเมื่อตะคู่เจี๊ยบเมื่อสุดชี้น่าราชีเลยอากูว่าดลุจีเพี้ยนนะเดียร์อารุดาระดอดาเจี๊ยบเดี๋ยวสุดดาริตัวตัดเจี๊ยบเดี๋ยวลูกคนเนี่ยเบียวดัดเลยไอ้เราเจ้าตนาเลี้ยงยารีเจ้าตนาเจ็ดดัดไอ้เราบาบิลุเลยสุดรอกูว่าเบียมีรอที่ตัดดีอยู่เบียมาทิ้งดาวดังนั้นจีเอลูกเชียนลูกดอดาเชียนลูกชีจีบ้าเจ้าเจ้าลูกดูว่า
Maciu, di mana gua dah tapi biji ni bi maciu. Eh, jauh jauh tu lalat dia asal bi memang ni bi memang ga dah tapi dia tu dua biji ni bi maciu. Maciu tu lalu eh, itu lalu gua ayam bibi ni le dah tapi le nak maciu. Kenapa bercakap bibi cukup dah tau? Jangan kah ni luar dah tapi ni jangan ke. Eh, aku gua gua zila, aku ngamah ni ni tu le. Cikgu ni tu ayam tu ngaji kah ni aku makan. Dia asal gua pernah bi balik. เนี่ยมีรอยเจนเจนเล็บเชี่ยลาเลยว่าเจนเล็บดีสิ่งที่ว่ามันจะดีเนี่ยทำไม่ใช่เว้ยกูน่าจะรอดีสิ่งกูจะดีทาร์โอ้กูที่กูน่ารู้ว่าสารุยลูสาวเนี่ยตาดาเว้ยแล้วเจนเจนโดดาสุดาเชี่ยลาดาแต่สาวเนี่ยตาดาเนี่ยดูเลยไอ้จะโดดาอุติขามุที่เดียร์เรียเลยชีวาเลยแต่ยังแต่นักสงฆ์เนี่ยมั่งลูกผมมองว่าเดียร์เจนมีรอรบโดดาโดดาเนี่ยเลย ไอ้ดอดาอุระที่กันเนี่ยสุดทัดทัดดอดาเดไอ้ทิ้งทิ้งไม่ใช่อยู่แต่ยังอาชุดเดียวมาทุกเดือนลูกทิ้งทิ้งได้เด้อคือแต่ยังอาชุดมาทิ้งได้กูอามาทำไมเลิกกันเนี่ยเบี้ยวมีเบี้ยวอะไรเด้อดอดาท้องเนี่ยสุดเพี้ยได้เด้อชิลายเป็นมาเพี้ยบ่งวันนี้ยังเพี้ยได้บ่งวันมาจะกลายเพี้ยไอ้บ่งวันเบี้ยมลูกนายอ๋อแต่ที่เนี่ยเบี้ยชัวไอ้ลูกชัวนายมันยังดีดอดาเดียยังไม่มาเลยแม่ที่ประชาชนดอดทิ้งลูกเราไม่เอา จริงๆแล้วก็พี่บีโซดอดาพี่โซบ่งเอามาไอ้ยังลูกดอดาลูกเจนดอดาลูกเจ็ดดอดาไอ้บ่งเอาเปลี่ยนกันละบ่งมากันเลยเปลี่ยนมาดอดาไม่ใช่หรอกจังดีอยู่เลือดดอดาจังดาเลยดอดาผมมาเปลี่ยนมาสมัยจูดี้ยาดอดาไอ้เดลูรีดียาของลูกบ่งเอาผมมาปูบีดาไอ้บ่งเอาดีดอดาเนี่ยที่ใส่ดีอูโอ้ใส่ดีอ่ะเปลี่ยนมาสิเนี่ยเส้นเนี่ยได้เดียวผมมาบ่งเอาเพื่อเดนั่นเนี่ยนั่นเนี่ยได้เนาะบ่งเอาเนี่ยข้ากับเพื่อเดบ่งเอาเนี่
ဒီတရားပေါ်မှာလဲအမတန်မက်လာလိမ့်မယ်။ဟောဒီတရားကြောင့်ငါဒီလိုလေးသိရတယ်။နောက်ကိုကိုကနာကိုကြီးမှာလဲကိုမချမ်းသာဘူးတာလေချမ်းသာတယ်စိတ်ရှင်ငယ်ရတာနာချမ်းသာတာကသခိုးတမရကြောက်သွားသေးတယ်ဒီချမ်းသာတာဘုံမုံတို့ကြောင်းနေဆိုရင်ဒါတကယ်ပဲဒီလိုပဲတကမ်းမဟုတ်လဲစိထားတာပဲ။ဆရာလေးတွေလည်းမိန်းကလေးတွေပြည့်တယ်သူတို့တကားလေးတွေစိထားတာပဲ။အဲ့ဒီလွတ်လွတ်လပ်လပ်နေတယ်ကိုမှယုံကြ
ไอ้ซวยนี่ไม่ใช่แต่อันเนี่ยแกน่ะที่อุญญาณีนูละดูมาตะยิงอ่ะละตะกาพะย่ะไปซะบ่เอ็งเอ็งน่ะพ่อมนต์ละพ่อนี่ดาเป็นหน่วยเว้ยเสียลีดิละดิโลเว้ยแต่ดิเจ้าเว้ยน่ะเบ้ตุญญาณีโซจัดดิจัดบาดิจัดจ้าวกูใส่กากูอ่ะหลงจ้องนี่တော့ดีหาดิกะยุไม่ใส่တော့กูใส่มาหลงจ้องนี่แหละดีว่ามากาวนาดิงะบาเพิ่นแม่ญาไม่ใช่กูหลงจ้องนี่တော့ดิจ้องตะกาดิพ่นน่ะละดิจ้องน่ะดิโลเว้ย โอ้ที่ปิลาดาดิมาเนี่ยดิมาเสร็จดิท่าราโหตะไกพ่นน่ะหลงจ้องนี่တော့บ้ามาเนี่ยตะกามาโคนน่ะแล้วไม่จ๋าเอลุนี่ล่ะอยู่ท้อนแล้วอยู่ท้อบ่บ่าตะแหน่มั้ยอติกะกูสุญญาชิอ่ะโคแกลูกูสิลาโคดาเว้ยหุเดดาแล้วษาลันดลันชื่อเดพุ่นนี่ตะบาดิโลเว้ยตัวนี่တော့มาโหลเล่นน่ะเนี่ยอเมริกาอ่ะนี่ลาတော့ไอ้เหรอกัสเซตดิมาปอซีวูบ่ปอซีတော့โหมาတော့อเมริกาโหบ่รู้มาတော့ปอนี่บ่จ๋าอยู่บ่โอ้ยางกง ว่างะเสียรอจีอตันเล็บบาลีพั้นพี่รอตะนี่ซอกะมางะที่อคุยจริงงะอยู่พี่รอเตียนน่ะแม้สุบี้รอกัสเสกลีน่ะตึกขุรีอยู่ล่ะประมาณพี่มากัสเสกดิตึกขุรีไม่อยากได้ปูตัวอยู่ล่ะอยู่ล่ะเสียรอจองๆดาตู่บ่งี้เนี่ยเห็นน่ะดาบ่าตรงอ่ะกัสเสกเปียกัสเสกสุดาบ่าแลดิลีดิโอรบลีดิโอรบบ่พะยาเด้อตันพั้นน่ะเด้เอ้ยเลุซ้างกว่าพั้นเปียอะนั้นเนี่ยชะแจ่พี่รอเตียเตียฮ้อรอง ทีละเรบารีพี่รอตูพั้นท่าเลยดาไม่ติดอยู่พ่อเนี่ยนอกพี่เลยพี่ยอขึ้นเปียดอ่ะดางะอตันนี่บาล่ะหุเตเปียดีแท้มาอะเตหุบาล่ะพ่อเลยดิรู้ซุงะดาหลุนตัตตามาอัญเชิญพะยาหลุจินลุลายูล่ะอ่าตะโบจะเลยดาพ่อเนี่ยอีอีก้องน่ะกว่าเดดาลิตึ้งน่ะโหบีรุเดแท้มั้ยเสียตั้วแท้ดาบาซุแท้ดาตูรอเปียนตะละหลอกวีซายาดาตะละพี่รอเปียนน่ะบ่เปียนมาลุรอตุเสียรอลาพูเดพูรอตุท้าเด โอ้เล่นมาบีโรนั้นมากระเสกก็ไม่ตุ้ยเสียรกระเสกก็ไปมาชื่อบ่าละกว่าใช่ป่ะเพิ่นมาแล้วเพิ่นอ่ะไม่ตุ้ยอ้ายมาชื่อบ่าเด้อัญชิเมียเพิ่นมาชื่อโหลเลยอ๋อเตยยกชื่อมาแล้วชื่อมาบ่ฮะดิโลซื้ออัญชิเมียซ้องนี่บ่ซะเบยซ้องมาซ้องแน่ซื้อละยีเด้จะตัวละมีหลองน่ะรู้มาซ้องน่ะถ้าซ้องน่ะบ่ฮู้ตูแลอลุลงนี่บ่ตูแลพ่นนี่มาบ่
อ่ะถ้าเนี่ยโค้ดว่าดาบ่ซะอติเต็งนี่เต็ดๆนี่ง่ะตะโกมันหลุติเนี่ยโกอ่ะกูสุญญะปิสิโค้ดแก่รอสุญญะสิลาโค้ดน่ะมาบอกว่าเนี่ยตะบี้อ่ะง่ะตะโกมันหลุติเนี่ยบ่เอ้อดาชิดูละกองนี่เมียนบอกเด้น่ะลงต้นดับบงนี่ดิเอ็มตะมากาวเนี่ยเอ็ดดูเว้บาเว้พี่เว้กูอติกะโค้ดกันน่ะบะลูนี่นี่โค้ดมาเว้ดาอ่ะเอ้อกูมิมิมาดีเตียะนี่จิมาลงจ้องนี่จิ ဘာပြည့်အနေအကင်းနေကြီးတကားဖွင့်တာအနေအကင်းနေတာပဲကွာကိုစိတ်ကကင်းနေအကုန်ကင်းနေလောကကြီးကိုစိတ်ကမလုံခြုံရင်လေဟိုတကားတွေထထထားလည်းမလုံဘူးပဲအဲ့ဒါစိတ်ပေါ်မှာမူတည်တယ်နော်အဲ့ဒါကြောင့်မလို့ဒီတရားတွေဟိုခုနဖုံဖုံမာခဲ့ဒီတောင်းကိုယ့်ရဲ့လုံလုံလည်းပြခဲ့တယ်သတိကိုမလွတ်ဘဲနဲ့ရှူနေတယ်ဟိုထားပါအဲ့မငြိမ်းနားတို့မိမ့်နားတို့မျောတာတို့တော့လက်သင်မှာခံကြပါနဲ့အဲ့ဒါအမှားတွ
ောက်ပိတ်ဆုံးမလို့ဒါဘုံဘုံဟိုလိုအပ်တာလေးတွေကိုဘုံဘုံပြောပြတာပါတရားကျင့်ပြီးတော့ကျင့်တိုင်းလဲလောဘဒေါသမောဟမပယ်ရသေးပါဘူးသူကလှုပ်ဝက်ဒီဒီစိတ်တွေကစိတ်တန်းလှုပ်ဝက်တွေလောဘတို့ဒေါသတို့မောဟတို့ຢာကပူဆိုးတယ်စိတ်တန်းလှုပ်ဝက်တွေသူတော်ကောင်းအောင်သိဆောင်တယ်အမေကျင့်ရင်တော့သောတာပန်တရာဂံကြီးသူမှအကြောင်းတိုက်ဆိုင်လဲຢာကစိတ်ကတိုင်းရင်ဆိုထွက်လာဘလို့ကြောက်စရာတော့ကိုပဲသိတာလေမိမိတို့ကျင့်ကြည့်ကျင့်ရင်သိလာလိမ့်မယ်ဒါတွေကတကယ်အရိယာတွေဖြစ်လာတဲ့ပုဂ္ဂိုလ်တွေရဲ့အတွင်းအိစ္ဆတမှာတခါတကောဘေးရကျင့်တော့အရိယာပဲသူ့ရဲ့ခန္ဓာထဲမှာတော့ပူလီရှုပ်နေတာပဲအဲ့ဒါတွေကိုမနှဲရှင်းနေရတာဒါကြောင့်တောင်းတောင်းလူတွေနဲ့အတွေ့မခံတော့ဘူးကိုယ့်ဘာကိုယ်ပဲကျင့်နေတယ်ဘာလို့ကျင့်လဲကိုယ့်ကိစ္စအရေးကြီးနေအထက်ထဲမှာဒီစိတ်တွေပေါ်တာကိုဒီလုံးဝမတတ်ရင်သေသွားရင်ကိုကျိုးကြီးနဲ့မှကြောက်လို့ကိုကိုတတ်နေရတယ်။ဒါအောင်အရိယာနဲ့ပုရုဇဉ်သေမှာဘယ်သူကြောက်အရိယာနဲ့ပုရုဇဉ်ဟာအဲပုရုဇဉ်ဟာသေမှာမကြောက်ဘူးလားကြောက်လားကြောက်ပါဘူး။အဲသေမှာပုရုဇဉ်ဟာမကြောက်ဘူးအရိယာကြောက်တယ်။ဟောလေပုရုဇဉ်ဟာဟိုဗဇက်ကကြောက်တယ်လားပြောတကယ်မကြောက်ဘူးထိုးစရာရှိကြိုက်စရာကြီးကြိုက်ဘာအားလဲကိုအစင်ကန်တော်တော်လုံးဝလုံးတာအရိယာကြောက်တာဘာလို့ဒီတရားတွေသိတာဒီတရားတွေသိပြီးတော့ဒီတရားတွေမကုံမပေးခင်မှာမသိခင်မှာငါသေသွားရင်တော့ကိုယ်ယူကြီးနေရဆိုတော့သေမှာလျှောက်တယ်သေမှာလျှောက်လို့မအိမ်မတောင်ကျင့်နေရတယ်အိမ်မစိတ်တွေလျှော့ဘာလဲဒီစိတ်တွေမချုပ်ဘဲနဲ့သေသွားရင်ငါဘောတွေကူအောင်မှာဗလားဆိုတော့ကြောက်ပြီးတော့အရိယာတွေမှာတကယ်သေမှာလျှောက်တာပုရုဇဉ်တွေလျှောက်တာကအစပြောလျှောက်တာတကလုံးမီလုံးရသူများဒေါသဖြစ်သွားဓာတ်နဲ့ထုံထုံကုသူအချုပ်ခံရအဲအဲတကြွဘူးကသူကဗဇက်ကလည်းကြောက်တာပြောတာမကြောက်ဘူးကြောက်တာအရိယာတွေကဒီတရားတွေသိလာတော့မမေးကြီးအသက်တွေကြီးလာအခုမှတရားသိတော့ငါမသိချင်သေးဘူးငါဒီတရားတွေရအောင်လုပ်အောင်မယ်သိမှာကိုကြောက်တယ်ဗျာဒါမသိကြလို့ပါခဏတို့တရားရကြီးတကယ်ဟာငါနောက်ကျနေတယ်ဒီအသည့်တွေခြေစံအခုမှသိတယ်အဲ့ဒီတော့ဒီတိုင်းနေရင်တော့ဟိုလည်းသိချင်သေးမှာအဲ့ဒီတော့အိတ်ချိန်တွေလျှော့စားချိန်တွေလျှော့အစားတွေခါတိုင်းလိုမစားဘူးဘာလို့လဲစားရင်ဒီရုပ်ကြီးကလေးတယ်လေးရင်ဟိုမှာအလုပ်လုပ်လို့မကောင်းဘူးစားပြီးတော့ပြီးရင်လေးကျင့်လို့မကောင်းဘူးဒါဇံရတဲ့ပုဂ္ဂိုလ်ပို့ဆုပ်သေးတယ်ချမင်းကိုလေတစ်လုံးနှစ်လုံးလောက်စားတယ်ဒါတော့မဖြစ်လို့စားတာသူကပီတိနဲ့နေတာပီတိဆိုနှစ်သက်နေအဲ့ဒီစိတ်ပေါ်မှာပဲနှစ်သက်ပြီးတော့နေတော့အဟာရပြည့်တယ်သူကဇံပုဂ္ဂိုလ်တွေကြတော့ဒါအောင်ဆုံးကိုဒီလောက်မလုပ်ဘူးဒီလူတွေကြတော့ဒါကိုစားရတယ်ဟုတ်သူဆန်သမားတွေကြတော့ပီတိကိုပီတိဆိုတာနှစ်သက်တယ်သူကဝိတ္တဝိသရာပီတိဆိုတာအမတန်နှစ်သက်စရာကောင်းတာလောကကြီးမှာဘာနဲ့မှမတူဘူးအဲ့ဒါနှစ်သက်ပြီးတော့သူနေခြင်းအပြင်သူ့မှာအာဟာရပြည့်သလိုဖြစ်နေတယ်အဲ့လိုပုံကူတွေလာလဲရှောင်ရတယ်ဒီဘက်ကတော့ကျင့်ရတယ်အစာအသောက်ချို့ချမ်းရတယ်အဲ့အိတ်ကိုအများကြီးချို့ချမ်းရတာဘုံဘုံတို့ဒီကျောင်းလိုက်မှာဆိုရင်ဒီလိုပဲအခုဒါယောဂီတွေနော်ညပဲတစ်ချက်တွန်းတစ်ချက်တွန်းပင်နဲ့သူကမီးဖွင့်ကျင့်ရင်ကျင့်နေကြတာဒါဆရာလေးလာချင်းချင်းနဲ့ဆန္ဒနာကြီးအဲမအိတ်ချင်ကြဘူးလွေကြရင်အိုက်တယ်သူတို့ကြောင်းကနေတော့အိုက်ရင်မီးဖွင့်လာချင်းနေကြတာတကားမရှိဒါမရှိပုံပုံထားတာပဲဒီလိုပဲဥစဉ်တွေလည်းဟိုကနေမအိတ်ချင်းလာချင်းညတာဟိုအခန်းထဲမှာမကျင့်တော့ဘူးဒီမှာလာပြီးတော့ကျင့်ညအဲ့ဒါဘာလဲဆိုတော့အိတ်ချိန်ကိုသိမပေးကြတော့မိမိတို့ကတော့မအိတ်ရခေါင်းကြိုက်တာတို့ဘာလို့ရှိတာပေါ့အဲ့ဒီအိတ်တယ်ဆိုတာလည်းမီးရိုးဖလာကြီးဖြစ်နေတယ်အဲ့မီယိုဖလာတွေနဲ့လူလောကမီယိုဖလာတွေကိုအကုန်လုံးပယ်သတ်ပြရတယ်အိတ်ချိန်တွေရှို့ရတယ်ပ
ဘုံဘုံတို့တညဆိုရင်အဲ့ချိန်ဟာအများဆုံးရှင်းရင်၃နာရီလောက်ပဲရှိမယ်ဒါအများဆုံးကြံတဲ့အချိန်လေးတုံးလုံးလေးနဲ့မရှိလို့ရှိတယ်မအိပ်ဘူးအသည့်တွေရှိနေအကုန်လုံးဘာလုပ်တယ်ဆိုတာသိနေတာပဲကိုယ်စိတ်တောင်ကအဲ့လှစ်ကနေဆိုအိပ်ပြောသွားပြန်ကြည့်လိုက်၃နာရီ၄နာရီပြီးသွားပြီအဲ့ဒါအိပ်လို့လဲဆက်အိပ်လို့လဲမရဘူးအငုတ်ထုတ်တိုင်းကိုယ့်ဘာကိုဆင်ញင်ဆင်ញင်နေတာကိုယ်အပြင်ဆင်ញင်တာမဟုတ်ကိုယ်စိတ်ထဲမှာကိုယ့်ရုပ်ကိုယ်ပဲကိုယ်ဆင်ញင်တာဆင်ញင်နေတဲ့မှာစိတ်ကပေါ်လာတယ်ဘာလုပ်မယ်ဆိုတော့စိတ်ကလေးပေါ်လာရင်အဲ့စိတ်ကလေးကိုစဉ်းစားကြည့်တယ်။ဩဒီစိတ်ကလေးပေါ်လာတယ်ဘာလုပ်သင့်တယ်လဲ။ဩဒီเจ้าမှာဘာလုပ်ဘာအပြစ်တွေရှိတယ်။အာဒါလုပ်သင့်တဲ့ကိစ္စဆိုလားရေတူရေရှည်ကြည့်ပြီးတော့မှဘုံဘုံထားပြီးတော့အဲ့ဘာလုပ်ကြဘာလုပ်ကြပြောတယ်။ဒီစိတ်ပေါ်လာမှဘုံဘုံပြောတယ်။ခါနေစိတ်ကပေါ်ခဲ့တယ်လေ။เจ้าတိုက်ဆိုင်မှာပေါ်လာတော့အဲ့ပေါ်လာတဲ့အတိုင်းနဲ့လိုက်လိုက်ပြီးတော့တပြည့်တူဘာလုပ်သင့်တယ်ဘာလုပ်ကြပြောတာပါပဲ။အဲ့ဒါကြောင့်မလို့စိတ်ကိုကိုကခိုင်းစားလို့ရတယ်အခုယောဂီတွေကရဲ့စိတ်ကယောဂီတွေကိုခိုင်းစားတာစိတ်ကိုကိုယ်ကခိုင်းစားနိုင်တဲ့အစင်ရောက်အောင်လုပ်ကြဒီဘဝမှာအဲ့ဒါမှစိတ်ကိုပိုင်အောင်ကန်ရမယ်မြင်းကိုဟိုယောဂီကကောင်းကောင်းမြင်းဆက်ကိုပိုင်တတ်တယ်လို့ဒီဝိပဿနာယောဂီကစိတ်ကိုလေကောင်းကောင်းပိုင်ပိုင်ကန်တတ်ကိုစိတ်ကိုအဲ့လိုကန်တတ်ရင်စိတ်ကိုခိုင်းစားလို့ရတယ်အဲ့မှာဒီချုပ်သွားတဲ့စိတ်တွေလွတ်မြောက်သွားတယ်ဆိုတော့လွတ်မြောက်တဲ့အချိန်ဘုံဘုံတပြည့်တွေအနေမကိုင်းဘူးစိတ်တွေလွတ်မြောက်တယ်သူတို့မက်တေဖူတွေရတယ်သိတယ်သူတို့လည်းသိတယ်ဒါပေမဲ့အဲ့ဒီမနေနဲ့ပြန်ရှုအဲ့ပါဘာလဲဆိုတော့ကြားကြားကသေသွားပြီကိုကျင့်လို့သေသွားတဲ့ကြားသေတဲ့အတိုင်းမနေနဲ့တော့တချို့သေတဲ့အတိုင်းနေတယ်မက်ပုဂ္ဂိုလ်ဖြစ်သွားမက်အတိုင်းနဲ့နေကြတယ်ဘုံဘုံအနေမကောင်ပြန်ကျင့်ပြန်ရှုဘာလဲကြားအသေးသေသွားပြီဒီကြားဒါပေမဲ့ရှင်းအောင်ပြန်လို့အသက်ပြန်သွင်းကြားကိုပြန်အသက်သွင်းတယ်သွင်းတဲ့အခါကျတော့ကြားပြန်ရှင်းလာကိလေသာကြားတွေပေါ့လောဘဒေါသမောဟကိုကြားကိလေသာကိုຢာကတော့ကြားလို့ခေါ်တာအဲ့ဒီစိတ်တွေပြန်ပေါ်လာတာခါလဲပြန်ဖြစ်အောင်လို့သွင်းစဉ်နှလုံးသွင်းအဲ့ဖြစ်လာပြီဆိုရင်ပြန်မလို့ခုနသိအောင်ပြန်လို့ဒါအကြားတွေကိုအသက်သွင်းသွင်းပြီးတော့ပြန်သိအောင်လို့အဲ့ဒီမှာအသက်သွင်းပြီးတော့ပြန်မသိဘူးကိုအကြိုက်ခံတာခံရမလို့စေရေရောလို့ရေရေကြီးခံခံအဲ့အကြိုက်ခံအဲ့နောက်ပြန်မလို့သိအောင်လို့အဲ့လိုပြန်ပြန်အပြန်အလှန်လှုပ်တော့ဒီကြားကိုသိအောင်လဲလှုပ်တတ်တယ်ဒီကြားကိုရှင်အောင်လဲလှုပ်တတ်တယ်နားလည်လာတယ်ဒီကြားကိလေသာတွေကိုကဒီရုပ်ကြီးကမသေးသေးတော့လောကနဲ့နေရအောင်မယ်လောကနဲ့နေတော့လောကုတ္တရာဇိနဲ့နေမယ်ဒါကြားသေးနေပြီဒါကြီးလောကီဇိနဲ့နေကြားကိုပြန်ရှင်အောင်လှုပ်တယ်ပြင်းညက်နေတဲ့ပြန်သွင်းတယ်ပြင်းညက်ကိုအာယုံပြုတ်ပြေးတယ်ပြင်းညက်အာယုံပြုတ်တော့ဒါလောကရဲ့စိတ်တွေဖြစ်လာတယ်ဖြစ်လာတဲ့အပေါ်မှာအသုံးချတယ်ပြီးသွားရင်လောကုတ္တရာပဲပြန်နေတယ်စိတ်ကိုတလှည့်စီဝင်စားနေကြတဲ့ပုံစံတွေလည်းရှိပါတယ်ဗမာပြည်မှာလည်းအများကြီးရှိတယ်မသိကြလို့ပါဒီလိုပုံစံတွေအများကြီးရှိကြပါတယ်ဗမာပြည်မှာလည်းအဲ့တော့မိမိလိုလည်းအဲ့ဒီလိုဖြစ်အောင်လုပ်ကြပါလို့ဒါသတိပေးရင်းနဲ့တော်လောက်ပါပြီဒီနာယူဝက်လောက်ဆောင်ရှိတော့မယ်အဲ့ဒီတော့အားလုံးနောက်ပိတ်ဆုံးလေးမှာတည်တည်တတ်တတ်နဲ့တရားကျင့်ကြရအောင်